ສະບາຍດີເດີ, ມື້ນີ້ຈະມາພາທຸກຄົນມາຫາໜໍ່ ໜໍ່ຊອດເນາະ ຢູ່ສວນເດີ. ໃນຊ່ວງຂອງນ້ອງໆ ກໍຈອບເຕະໝູ່ ຮ້ອນຢູ່ເນີ. ເຮີ້ຍ ຊາກູຊາເຕຍເລີຍ. ມັນຮ້ອນຢູ່ເນີ ເຈົ້າເຮົາ ເຈົ້າຫາເຕະຫຼາຍຕານະ ຊິມາດູຊິຮ້ອນໜ້າເລີຍ ຢູ່ຊິຕົວເລີຍ ຊາກູເຕຍເລີຍ ຊາກູເທົ່າລະ ຊິໄຫວເລີຍ ຫຼາງກໍເຊີ ຟ້າແດດເທົ່າວ່າເດີ. ມື້ນີ້ກໍມາຫາໜໍ່ເນາະ ໜໍ່ຊອດເນາະ ຢູ່ສວນທີ່ຈຸດແລ້ວເນາະ. ໄປນຳກັນເດີວ່າຈະໄດ້ເທົ່າໃດ, ບາງທີກໍຈະບໍ່ໄດ້ແຫຼະ ເພາະວ່າຝົນຍັງບໍ່ຕົກເນາະ ແລ້ວໜໍ່ກໍຍັງບໍ່ທັນອອກເທື່ອເນາະ. ເບິ່ງ ໂອ້ຍ ຮ້ອນຈະຕາຍອະ. ໂອ້ຍ ບໍ່ມີໜໍ່ເລີຍອະທຸກຄົນ ດູ ບໍ່ມີເລີຍອະ ມີແຕ່ຕົວນ້ອຍໆອະ. ໂອ້ຍ ເບິ່ງ ຕົວໜຶ່ງຢູ່ນີ້ ແຕ່ເຮົາບໍ່ໄດ້ເອົາຫຍັງມາເລີຍເນາະ ມີແຕ່ເອົາມືເນາະ. ໂອ້ຍ ທຸກຄົນ ລຳບາກມາກເລີຍ. ມັນອອກແລ້ວຕົວນີ້ ດູຊິ ໜໍ່ນີ້ເນາະ ຕົວໜຶ່ງຢູ່ນີ້ເລີຍ ນີ້ເດີ. ໂອເຄ ສວຍມາກ ງາມເນາະ ໜໍ່ນີ້ ຕົວໜຶ່ງຢູ່ນີ້ເດ້ທຸກຄົນ ເຫັນບໍ່? ຈະໃສ່ໃນຖົງເນາະ ບໍ່ໄດ້ເອົາອັນກະຢີ ຫຼືວ່າເປົາຫຍັງມາ ເອົາແຕ່ຖົງຢາງເນາະ. ສວຍມາກທຸກຄົນ. ມັນຍັງບໍ່ອອກອະທຸກຄົນ ອອກແຕ່ໜ້ອຍດຽວອະ. ໂອ້ຍ ເມື່ອຍອະ ເມື່ອຍສຸດເລີຍ ແດດຮ້ອນເນາະ ເທວ່າ. ຍາມນີ້ກໍບໍ່ມີຫຍັງກິນເລີຍເນາະ. ໂອ້ຍ ຢູ່ນີ້ກໍອອກແຕ່ໂຕນ້ອຍໆເນາະ ບໍ່ມີໂຕໃຫຍ່ເລີຍ. ຊິເຮັດຈັ່ງໃດ ບໍ່ໄດ້ກິນບໍ? ມັນຍັງບໍ່ອອກນະ ມັນບໍ່ຝົນນະທຸກຄົນ. ອອກກໍອອກແຕ່ໂຕນ້ອຍໆແບບນີ້ ຍັງອອກນ້ອຍໆອະ ບໍ່ມີໂຕໃຫຍ່ເລີຍ. ໂອ້ຍ ຮ້ອນແທ້. ໂຕນີ້ກໍບໍ່ມີເນາະ ມັນອອກແຕ່ໂຕແບບນີ້ເນາະ ມັນຍັງບໍ່ງາມເລີຍອະ. ເບິ່ງ ໂຕໜຶ່ງຢູ່ນີ້ນະ ມັນນ້ອຍແຕ່ວ່າກໍເອົາເນາະ ເພາະມັນບໍ່ມີ. ເບິ່ງ ກໍໄດ້ເດ້ທຸກຄົນເດ້ ແຕ່ມັນໄດ້ໂຕນ້ອຍເນາະ ບໍ່ມີໂຕໃຫຍ່. ໂຕນ້ອຍກໍເອົາ ດຽວມັນກໍຊິໄປເຮັດອັນ ເຮົາບໍ່ຮູ້ຊິເຮັດວິທີເຮັດໜໍ່ເນາະ ມີແຕ່ເອົາໄປຕົ້ມແລ້ວກໍກິນຊື່ໆ ຕົ້ມແລ້ວກໍໃສ່ອັນເກືອແປ້ງນົວແລ້ວກໍກິນເນາະ. ບໍ່ຊ່າງຊິເຮັດໜໍ່ແບບນີ້ແບບນັ້ນເນາະ. ເຂົາຊິລົງໄປທາງນີ້ເນາະ ຄືຊິມີຫຼາຍເນາະ ແຕ່ມັນກໍບໍ່ມີຄືເກົ່າຫັ້ນແຫຼະ. ມີແຕ່ແຂນເນາະທຸກຄົນ. ມີແຕ່ແຂນ ບໍ່ມີໜໍ່ເລີຍ. ໄປຫາແລ້ວກູ ຫາໜໍ່ບໍ່ໄດ້ໜໍ່ເນາະ. ອອກແຕ່ນ້ອຍໆອະທຸກຄົນ ບໍ່ໄດ້ກິນຊິ. ວ່າຈັ່ງຊີ້ທຸກຄົນກໍບໍ່ຕ້ອງອັນ ມັນບໍ່ມີນະທຸກຄົນ ເບິ່ງແມ ແບບນີ້ ມີແຕ່ແນວນີ້. ໂອ້ຍ ຟ້າແດດເນາະ ຖືວ່າບໍ່ຝົນເລີຍ. ບໍ່ໄດ້ກິນແຫຼະ. ມັນບໍ່ມີເລີຍ ໜໍ່ເອີຍເນາະ. ອີເຮັດຈັ່ງໃດຈຶ່ງໄດ້ກິນເນາະ? ກູຈະພາທຸກຄົນໄປທາງນີ້ເດີ, ທາງນີ້ກໍຈູດເບິດແລ້ວ ແຕ່ວ່າແດດມັນຮ້ອນ ແລ້ວກໍໄຖບໍ່ເຫັນແຈ້ງປານໃດເນາະ. ແຕ່ກໍໄປນຳກັນເດີ ໄປຫາວ່າຈະໄດ້ເທົ່າໃດ. ບໍ່ມີເລີຍເນາະ ໜໍ່ເອີຍເນາະ. ຈະລົງທາງໃດວະ? ໂອ້ຍ ຮ້ອນເອົາທີ ເພາະວ່າໄປທາງນີ້ເນາະ ແລ້ວຈະຂຶ້ນທາງນັ້ນ ຂຶ້ນພູ. ອົດໃຈແດ່ເດີ ບໍ່ໄດ້ກິນ ໜ້າຈະບໍ່ໄດ້ກິນແຫຼະ ເພາະວ່າມັນບໍ່ມີ ມັນບໍ່ອອກຫັ້ນນະ. ດູສະພາບນີ້ ເຮົາຈະກະໂດດນະ. ມີແຕ່ແຄນໜໍ່ກັບອັນ ບໍ່ຄ່ອຍມີໄມ້ຊອດຫັ້ນນະ. ໂອ້ຍ ໂອ້ຍ ເມື່ອຍສຸດເລີຍ ແນວກິນກໍບໍ່ມີເລີຍ ມີແຕ່ແຄນນະ ໜໍ່ກໍບໍ່ເຫັນເລີຍຈັກໂຕ. ໂອ້ຍ ເໜື່ອຍມາກ ເໜື່ອຍມາກ ເມື່ອຍສຸດເລີຍ ດູ ບໍ່ມີເລີຍ ໂອ້ຍ ອຸດສ່າມາຕັ້ງໄກ. ໂອ້ຍ ດູໂຕນີ້ກ່ອນ ວ່າມັນຈະມີບໍ່. ໂອ້ຍ ມັນບໍ່ມີເລີຍອະ. ໂອ້ຍ ທຸກຄົນ ແດດຮ້ອນແທ້ວ່າ ບໍ່ໄຫວແລ້ວ. ໂອ້ຍ ມີແຕ່ພາທຸກຄົນມາທ່ຽວຫັ້ນແຫຼະ ມັນບໍ່ມີໜໍ່ເລີຍອະ. ດູ ອັນນີ້ກໍແມ່ນກົກໄມ້ຫັ້ນເນາະ ໄມ້ຊອດນີ້ນະ ແຕ່ມັນບໍ່ມີໜໍ່ອອກອະ. ເມື່ອຍສຸດໆ ແຕ່ບໍ່ເຈີໜໍ່ເລີຍ ມາເບິດຮອດຊົ່ວໂມງຫັ້ນນະ ເຈີແຕ່ສອງສາມໂຕ. ດູ ເບິ່ງໂຕນີ້ ມັນບໍ່ມີເລີຍອະ ດູ ເບິ່ງເນາະ ໂທດເດີ ເວົ້າອັນພາສາໄທໄປປົນໄປປົນກັນເນາະ ບໍ່ເຄີຍ ແລ້ວກໍຫຼິ້ນເຄີຍໃຊ້ພາສາໄທເນາະ ພາສາລາວເຮົາບໍ່ຄ່ອຍເວົ້າເນາະ ເພາະອັນເຮົາບໍ່ເຄີຍ ບໍ່ຄ່ອຍອັນເບິ່ງອັນເລື່ອງ ຫຼືວ່າບໍ່ຄ່ອຍອັນຟັງເພງລາວເນາະ. ໂອ້ຍ ເຈັບຄໍ. ທຸກຄົນ ໄມ່ໄຫວແລ້ວອະ ໂອ້ຍ ໂອ້ຍ. ອ້ຍ ແນວກິນບໍ່ມີ. ເສຍດາຍຈັງເລີຍ. ມັນບໍ່ມີອະ. ເຈີແລ້ວທຸກຄົນ ໂຕໜຶ່ງຢູ່ນີ້. ເຮີ້ຍ ມັນເລັກໆເນາະ ແຕ່ມັນກໍຍັງໃຊ້ໄດ້ຢູ່ ມັນຍັງໃຊ້ໄດ້ເນາະ. ໂອ້ຍ ຖ້າຝົນຕົກນີ້ມັນກໍຈະມີ ແຕ່ຝົນບໍ່ຕົກເລີຍອະ ມັນກໍເລີຍບໍ່ອອກ. ປະມານ 10-20 ມື້ຫັ້ນແຫຼະ ມັນຊິອອກຫັ້ນນະ. ແຕ່ກູອົດລໍບໍ່ໄຫວ ກໍເລີຍມາກ່ອນ ແຕ່ມັນບໍ່ມີເລີຍ. ບໍ່ໄຫວ ບໍ່ໄຫວ ບໍ່ໄຫວ. ໂອ້ຍ ເມື່ອຍສຸດໆເລີຍ ມັນກໍບໍ່ມີໜໍ່ເລີຍ. ເບິ່ງທຸກຄົນ ໂອ້ຍ ເມື່ອຍແທ້ຕາຍອະ. ໂອ້ຍ ໂຕນີ້ກໍບໍ່ມີຕິ ເບິ່ງຢູ່ນີ້ນະ. ໂອ້ ມັນກໍມີແຕ່ມັນອັນນີ້ ແບບນີ້ເບິດ. ເບິ່ງ ມັນຊິມີບໍ່? ບໍ່ມີເລີຍທຸກຄົນ ດູຊິ. ທຳໄມບໍ່ເຫັນໃຈເຮົາເລີຍອະ? ອຸດສ່າມາຕັ້ງໄກອະ ບໍ່ໄດ້ເລີຍ. ໂອ້ຍ ບໍ່ມີເລີຍທຸກຄົນ ເສຍໃຈມາກເລີຍ ເສຍໃຈສຸດໆເລີຍ. ເຈັບ. ອັນນີ້ມັນກໍຍັງບໍ່ທັນອອກອະ. ໜ້າເສຍດາຍມາກ. ເບິ່ງນີ້ ມັນບໍ່ມີໜໍ່ເລີຍ. ໂອ້ຍ ໜໍ່ເອີຍໜໍ່ ໄປໃສເບິດແລ້ວ ຄືບໍ່ອອກເລີຍ. ມັນບໍ່ມີເລີຍອະທຸກຄົນ ຈະເຮັດຈັ່ງໃດວະ? ກູຢາກກິນນະ. ມັນບໍ່ມີເລີຍ ມັນບໍ່ມີເລີຍອະ. ໂອ້ຍ ເໜື່ອຍມາກ ເມື່ອຍສຸດເລີຍທຸກຄົນ ສຸດໆເລີຍ ສຸດໆເລີຍ ແຕ່ວ່າກໍຍັງທົນເນາະ ທົນມາຫາ ຄິດວ່າບໍ່ເຈີຫຼາຍກໍຊິເຈີໜ້ອຍເນາະ ແຕ່ສຸດທ້າຍຫັ້ນ ຜົນມັນກໍເຈີໜ້ອຍເນາະ ເຈີໜ້ອຍ ບໍ່ໄດ້ເຈີຫຼາຍ ກໍເລີຍສົງສານຕົວເອງ. ໂອ້ຍ ມັນບໍ່ມີເລີຍອະ ເມື່ອຍສຸດໆເລີຍ ພໍແຄ່ນີ້ລະ. ໂອ້ຍ ປະໃຫ້ຝົນມັນຕົກກ່ອນເດີ ຈັ່ງຄ່ອຍໄປຊອກເນາະ. ແນວນີ້ມັນເສຍເວລາ ບໍ່ໄດ້ເສຍເວລາ ແຕ່ເສຍແຮງເຮົານະ. ຢອກຊື່ໆເນາະ ຊອກຂອງກິນກໍມີແນວ ມີເທື່ອໄດ້ເທື່ອບໍ່ໄດ້ເນາະ. ບໍ່ມີເລີຍທຸກຄົນ. ໂອ້ຍ ເຈີກັນຄລິບໜ້າເດີທຸກຄົນ. ຢ່າລືມກົດໄລ້ ກົດແຊ ກົດ Subscribe ໃຫ້ຊ່ອງຂອງເຢງນີ້ເດີ. ເຈີກັນເດີ.